ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ، ܐܡܝܢ. ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܕܡܪܢ ܥܡ ܟܠܘܟܘܢ. ܣܒܪܐ ܝܘܚ ܬܚܘܬ ܚܘܠܡܢܐ ܛܒܐ ܝܬܘܢ، ܢܛܝܪ̈ܐ ܬܚܘܬ ܓܘܠܦܢ̈ܐ ܕܚܢܢܐ ܘܪ̈ܚܡܐ ܕܐܠܗܐ ܒܒܐ ܕܓܘ ܫܡܝܐ. ܐܡܝܢ. ܒܚܕܝܐ ܝܘܚ ܕܥܡܘܟܘܢ ܝܘܚ ܡܢܕܪܫ ܓܘ ܚܠܩܬܢ ܚܕܬܐ ܕܐܘܪܚܐ ܕܒܗܪܐ، ܕܒܐܬܝܐ ܝܠܗ ܩܬܘܟܘܢ ܡܨܥܝܘܬܐ ܕܡܦܪܣܢܘܬܐ ܕܒܗܪܐ ܡܢ ܡܕܢܚܐ. ܓܘ ܗܡܙܡܬܢ ܕܐܕܝܘܡ ܩܛܦ ܠܢ ܩܬܘܟܘܢ ܚܕ ܚܒܪܐ ܡܥܓܒܢܐ ܕܒܐܡܪܗ ܝܠܗ ܦܘܠܘܣ ܫܠܝܚܐ ܓܘ ܐܓܪܬܐ ܩܕܡܝܬܐ ܩܐ ܩܘܪ̈ܢܬܝܐ، ܩܦܠܐܘܢ 5 ܓܪܓܐ ܕ7، ܕܓܘܗ ܒܐܡܪܐ ܝܠܗ: ܦܨܚܐ ܕܝܢ ܡܫܝܚܐ ܦܝܫܠܗ ܦܪܝܡܐ. ܒܣ ܬܝܡܘܢ ܟܠܢ ܓܘ ܚܘܒܐ ܕܐܠܗܐ ܚܙܚ ܡܘܕܝ ܝܠܗ ܐܗܐ ܗܡܙܡܬܐ ܕܒܐܡܪܗ ܝܠܗ ܫܠܝܚܐ. ܡܘܚܒ̈ܝ، ܗܝ ܕܒܚܬܐ ܒܘܫ ܐܢܢܩܝܬܐ ܕܟܐ ܦܝܫܐ ܗܘܐ ܡܘܩܪܒܬܐ ܓܘ ܥܬܝܩܬܐ، ܝܗܘܐ ܕܒܚܬܐ ܕܦܐܪܐ ܕܦܨܚܐ. ܘܐܗܐ ܕܒܚܬܐ ܒܟܠ ܛܟܣܗ ܒܪܡܙܐ ܝܗܘܐ ܠܕܒܚܬܐ ܕܨܠܝܒܐ. ܦܨܚܐ ܚܒܪܐ ܝܠܗ ܕܟܪܢܝܐ ܘܥܒܪܝܐ، ܝܥܢܝ ܥܒܪܬܐ. ܡܫܝܚܐ ܦܨܚܢ ܝܠܗ، ܣܒܒ ܒܝܗ ܥܒܪܢ ܡܢ ܚܫܟܐ ܠܒܗܪܐ، ܘܡܢ ܪܓܘܬܐ ܕܣܛܢܐ ܠܚܐܪܘܬܐ ܕܚܩܪܐ ܕܒܢܘܢ̈ܐ ܕܐܠܗܐ. ܘܦܨܚܐ ܕܝܗܘܕܝ̈ܐ ܝܗܘܐ ܚܕ ܥܒܪܬܐ ܕܡܠܐܟܐ ܡܬܠܩܢܐ ܥܠ ܒܬܘ̈ܬܐ، ܘܐܢ ܚܙܐ ܗܘܐ ܠܕܡܐ ܥܠ ܬܪܥܢܐ ܕܒܝܬܐ، ܟܐ ܥܒܪ ܗܘܐ ܘܠܐ ܡܬܠܩ ܗܘܐ ܠܒܘܟܪ̈ܐ. ܒܐܡܪܐ ܝܠܗ: ܘܒܬ ܥܒܪ ܡܪܝܐ ܠܡܚܝܐ ܠܡܨܪ̈ܝܐ، ܘܒܬ ܚܙܐ ܠܕܡܐ ܥܠ ܣܪܕܪ ܘܥܠ ܬܪܘܝ ܫܝܦܢ̈ܐ، ܘܒܬ ܥܒܪ ܡܪܝܐ ܡܥܠ ܬܪܥܐ، ܘܠܐ ܫܒܩ ܠܬܠܩܢܐ ܠܐܬܝܐ ܓܘ ܒܬܘܟܘܢ ܠܡܚܝܐ. ܡܦܩܢܐ 12 ܓܪܓܐ ܕ23. ܬܪܝ، ܦܨܚܐ ܕܝܗܘܕܝ̈ܐ ܝܗܘܐ ܥܒܪܬܐ ܕܒܢܝ̈ ܝܣܪܝܠ ܓܘ ܝܡܐ ܣܡܘܩܐ، ܘܦܠܛܬܝܗܝ ܡܢ ܓܘ ܡܨܪܝܢ ܕܪܓܘܬܐ ܠܒܪܝܐ ܕܚܐܪܘܬܐ، ܝܥܢܝ ܘܕܒܚܬܐ ܪܘܚܢܝܬܐ ܕܓܘ ܣܝܢܝ ܩܕ ܡܛܝ ܠܐܪܥܐ ܕܩܘܠܐ. ܐܝܢܐ ܩܬܢ ܡܫܝܚܐ ܝܠܗ ܦܨܚܐ. ܟܐ ܢܛܪܢ ܒܕܡܗ ܕܟܝܐ ܘܙܟܝܐ ܡܢ ܡܚܝܬܐ ܕܒܥܠܕܒܒܐ ܘܚܛܝܬܐ ܡܬܠܩܢܬܐ. ܘܟܐ ܦܝܫܚ ܨܒܝܥܐ ܒܕܡܐ ܕܡܫܝܚܐ ܓܘ ܡܥܡܘܕܝܬܐ. ܒܐܡܪܐ ܝܠܗ ܟܬܒܐ: ܣܒܒ ܟܡܐ ܡܢܘܟܘܢ ܒܡܫܝܚܐ ܥܡܕ ܠܘܟܘܢ، ܠܡܫܝܚܐ ܠܒܫ ܠܘܟܘܢ. ܓܠܛܝ̈ܐ 3 ܓܪܓܐ ܕ27. ܘܦܝܫ ܠܘܟܘܢ ܩܒܝܪ̈ܐ ܥܡܗ ܒܡܥܡܘܕܝܬܐ. ܩܘܠܣܝ̈ܐ 2 ܓܪܓܐ 12. ܘܨܠܝܒܐ ܝܠܗ ܗܝ ܨܒܝܬܐ ܕܒܝܗ ܦܝܫܠܗ ܨܒܝܐ ܡܫܝܚܐ، ܘܛܠܒ ܠܗ ܡܢܢ ܕܐܘܦ ܐܚܢܢ ܦܝܫܚ ܨܒܝܥܐ ܒܝܗ، ܝܥܢܝ ܒܡܥܡܘܕܝܬܐ. ܒܐܡܪܐ ܝܠܗ ܐܘܢܓܠܣܛܐ: ܡܨܝܬܘܢ ܠܫܬܝܐ ܟܣܐ ܕܐܢܐ ܗܕܝܪܐ ܝܘܢ ܠܫܬܝܐ؟ ܡܬܝ 20 ܓܪܓܐ ܕ22. ܡܢܕܝ ܕܥܒܕ ܠܗ ܡܫܝܚܐ ܥܠ ܨܠܝܒܐ، ܐܚܢܢ ܟܐ ܩܒܠܚ ܠܗ ܓܘ ܡܥܡܘܕܝܬܐ. ܕܬܪܝ، ܒܡܫܝܚܐ ܟܐ ܥܒܪܚ ܓܘ ܝܡܐ ܚܕܬܐ. ܒܐܡܪܐ ܝܠܗ ܫܠܝܚܐ: ܣܒܒ ܒܒܥܝܐ ܝܘܢ ܕܝܕܥܝܬܘܢ ܐܚܘܢܘ̈ܬܝ، ܕܐܒܗ̈ܬܢ ܟܠܝܗܝ ܬܚܘܬ ܥܢܢܐ ܗܘܐ ܠܗܘܢ، ܘܟܠܝܗܝ ܡܢ ܓܘ ܝܡܐ ܥܒܝܪܗܘܢ، ܘܟܠܝܗܝ ܠܡܘܫܐ ܥܡܕ ܠܗܘܢ ܒܥܢܢܐ ܘܒܝܡܐ. 1 ܩܘܪ̈ܢܬܝܐ ܩܦܠܐܘܢ 10، ܓܪܓܐ ܕ1 ܠ2. ܦܘܠܘܣ ܫܠܝܚܐ ܒܣܝܪܐ ܝܠܗ ܒܐܘܕܠܐ ܒܝܠ ܥܒܪܬܐ ܕܝܡܐ ܓܘ ܥܬܝܩܬܐ ܘܡܥܡܘܕܝܬܐ ܕܓܘ ܚܕܬܐ. ܘܕܐܟܝ ܕܥܒܝܪܗܘܢ ܒܢܝ̈ ܝܣܪܝܠ ܡܢ ܚܫܟܐ ܠܒܗܪܐ، ܘܡܢ ܪܓܘܬܐ ܠܚܐܪܘܬܐ، ܘܡܢ ܡܠܟܘܬܐ ܕܦܪܥܘܢ ܠܡܠܟܘܬܐ ܕܐܠܗܐ، ܗܕܟܐ ܟܐ ܥܒܪ ܡܫܝܚܐ ܒܝܢ ܓܘ ܡܥܡܘܕܝܬܐ. ܛܟܣܐ ܕܕܒܚܬܐ ܕܦܐܪܐ ܘܐܣܘܪܐ ܒܡܪܢ ܝܫܘܥ ܡܫܝܚܐ. ܝܥܢܝ ܦܐܪܐ ܕܦܐܫ ܗܘܐ ܕܒܝܚܐ ܓܘ ܥܬܝܩܬܐ، ܡܘܕܝ ܝܗܘܐ ܐܣܘܪܐ ܒܡܪܢ ܝܫܘܥ ܡܫܝܚܐ؟ ܚܕ، ܦܐܪܐ ܕܠܐ ܠܟܐ، ܓܪܓ ܗܘܝ ܗܘܐ ܕܠܐ ܠܟܐ. ܐܝܟ ܕܚܙܝܬܘܢ ܠܗ ܓܘ ܡܦܩܢܐ ܩܦܠܐܘܢ 12 ܓܪܓܐ ܕ6، 5. ܒܐܡܪܐ ܝܠܗ ܕܠܐ ܥܝܒܐ، ܣܒܒ ܡܫܝܚܐ ܕܠܐ ܥܝܒܐ ܝܗܘܐ ܘܕܠܐ ܚܛܝܬܐ. 2 ܩܘܪ̈ܢܬܝܐ ܩܦܠܐܘܢ 5 ܓܪܓܐ ܕ21. ܬܪܝ، ܓܪܓ ܗܘܝ ܗܘܐ ܦܐܪܐ ܐܘܪܙܐ، ܡܦܩܢܐ 12 ܓܪܓܐ ܕ5. ܘܓܘ ܐܓܪܬܐ ܫܠܝܚܐ ܒܐܡܪܐ ܝܠܗ، ܣܒܒ ܐܠܗܐ ܡܠܬܐ ܡܓܘܫܡܢܗ ܓܘ ܨܘܪܬܐ ܕܕܟܪܐ ܘܠܐ ܕܢܩܒܐ. ܣܒܒ ܩܕܡܝܬܐ ܐܕܡ ܦܝܫܠܗ ܓܒܝܠܐ ܘܗܝܓܗ ܚܘܐ. 1 ܛܝܡܬܐܘܣ ܩܦܠܐܘܢ 2 ܓܪܓܐ ܕ13. ܚܘܐ ܓܘ ܐܕܡ ܝܗܘܐ، ܘܐܕܡ ܒܪܡܙܐ ܝܗܘܐ ܠܟܠܗ ܓܢܣܐ ܕܒܪܢܫܘܬܐ، ܘܥܡܝܗܝ ܚܘܐ. ܐܝܢܐ ܚܘܐ ܒܪܡܙܐ ܝܠܗ ܐܚܟܝ ܠܓܢܣܗ. ܒܣ ܐܢ ܐܠܗܐ ܡܠܬܐ ܐܬܝ ܗܘܐ ܒܨܘܪܬܐ ܕܒܟܬܐ، ܚܣ ܠܝ، ܒܬ ܦܪܩ ܗܘܐ ܐܚܟܝ ܠܓܢܣܐ ܕܚܘܐ. ܐܝܢܐ ܐܬܝܬܗ ܒܨܘܪܬܐ ܕܕܟܪܐ، ܦܘܪܩ ܠܗ ܠܟܠ ܒܢܝ̈ܢܫܐ ܒܓܢܣܝܗܝ. ܘܒܘܬ ܕܐܗܐ، ܐܘܦ ܟܗܢܘܬܐ ܐܚܟܝ ܡܩܘܝܣܬܐ ܝܠܗ ܓܘ ܓܒܪ̈ܐ. ܣܒܒ ܟܗܢܐ ܘܟܠ ܝܠܗ ܕܟܠܗ ܥܕܬܐ ܒܓܒܪܗ ܘܢܫܗ. ܬܠܬܐ، ܦܐܪܐ ܕܓܘ ܥܬܝܩܬܐ ܓܪܓ ܗܘܝ ܗܘܐ ܒܪ ܫܢܬܐ. ܡܦܩܢܐ 12 ܓܪܓܐ ܕ5. ܦܐܪܐ ܕܒܪ ܚܕܐ ܫܢܬܐ، ܩܕ ܦܐܫ ܦܪܝܡܐ ܘܗܘ ܙܥܘܪܐ ܘܠܐ ܓܘ ܣܝܒܘܬܐ. ܘܡܫܝܚܐ ܕܦܝܫܠܗ ܦܪܝܡܐ ܒܘܬ ܚܛܪܢ، ܙܥܘܪܐ ܝܗܘܐ ܒܫܢ̈ܐ. ܘܐܢ ܡܐܬ ܗܘܐ ܘܗܘ ܣܒܐ، ܡܢܝ ܡܨܝ ܗܘܐ ܠܐܡܪܐ ܕܡܝܬ ܠܗ ܒܘܬ ܚܛܪܢ؟ ܘܒܬ ܦܐܫ ܗܘܐ ܡܚܘܫܒܢܐ ܐܝܟ ܡܘܬܐ ܕܟܠ ܚܕ ܒܪܢܫܐ ܕܚܝܐ ܠܗ ܒܫܢ̈ܐ ܘܣܒܥ ܠܗ ܒܝܘܡܢ̈ܐ. ܐܪܒܥܐ، ܦܐܪܐ ܠܒܝܬܐ. ܡܦܩܢܐ 12 ܓܪܓܐ 3. ܝܥܢܝ ܚܕ ܦܐܪܐ، ܣܒܒ ܡܫܝܚܐ ܚܕ ܝܠܗ. ܘܠܐ ܗܘܝܐ ܕܚܕ ܒܝܬܐ، ܝܥܢܝ ܥܕܬܐ، ܗܘܝ ܠܗ ܙܘܕܐ ܡܢ ܚܕܐ ܕܒܚܬܐ ܕܦܘܪܩܢܐ. ܘܐܦܢ ܕܟܠ ܒܝܬܐ ܐܝܬ ܗܘܐ ܠܗ ܚܕ ܦܐܪܐ، ܐܝܢܐ ܐܚܢܢ ܗܡܙܘܡܐ ܝܘܚ ܒܘܬ ܚܕ ܦܐܪܐ ܕܦܨܚܐ، ܘܠܐ ܪܒܐ ܦܐܪ̈ܐ. ܕܐܟܝ ܕܚܕ ܦܓܪܐ ܐܝܬ ܥܠ ܟܠܝܗܝ ܡܕܒܚ̈ܐ، ܘܠܐ ܪܒܐ ܦܓܪܗ. ܚܡܫܐ، ܒܦܩܕܐ ܝܠܗ ܓܘ ܥܬܝܩܬܐ ܘܒܐܡܪܐ: ܘܦܪܡܝ ܠܗ ܟܠܗ ܟܢܫܐ ܕجماعة ܕܝܣܪܝܠ ܒܝܬ ܪܡܫܗ. ܡܦܩܢܐ 12، ܓܪܓܐ ܕ6. ܠܐ ܝܗܘܐ ܕܗܕܟܐ ܩܘܡ ܠܗ ܥܡ ܡܫܝܚܐ؟ ܓܡܝܥ ܠܗܘܢ ܟܠܗ ܟܢܫܐ ܘܡܘܩܘܚ ܠܗܘܢ ܓܘ ܦܬܗ ܕܦܐܫ ܙܩܝܦܐ، ܘܡܘܬܗ ܗܘܐ ܠܗ ܒܥܕܢܐ ܕܪܡܫܐ، ܒܝܠ ܣܥܬ 9 ܘܠܓܢܝܬܐ. ܒܐܡܪܐ ܝܠܗ ܓܘ ܡܙܡܘܪܐ ܕ22 ܓܪܓܐ ܕ16: ܣܒܒ ܚܘܪܕܝܢ ܠܗܘܢ ܟܠܒ̈ܐ، جماعة ܕܒܝܫ̈ܐ ܟܪܝܚܢ ܠܗܘܢ. ܐܫܬܐ، ܘܫܩܠܝ ܡܢ ܕܡܐ ܘܡܬܒܝ ܥܠ ܬܪܘܝ ܫܝܦܢ̈ܐ ܘܥܠ ܣܪܕܪ، ܥܠ ܒܬܘ̈ܬܐ ܕܐܟܠܝܠܐ ܓܘܝܗܝ. ܡܦܩܢܐ 12، ܓܪܓܐ ܕ7. ܘܐܗܐ ܨܘܪܬܐ ܝܠܗ ܕܨܠܝܒܐ. ܕܡܐ ܒܓܪܝܐ ܡܢ ܪܫܐ ܘܡܢ ܐܝܕܬ̈ܐ، ܘܠܐ ܝܗܘܐ ܦܝܫܬܐ ܡܘܚܫܚܬܐ ܠܡܬܘܝܐ ܕܡܐ ܥܠ ܣܪܕܪ ܬܚܬܝܬܐ، ܩܕ ܠܐ ܦܐܫ ܗܘܐ ܕܝܫܐ ܒܐܩܠܬ̈ܐ. ܒܐܡܪܐ ܝܠܗ ܫܠܝܚܐ: ܟܡܐ ܒܚܫܒܐ ܝܬܘܢ ܠعذاب ܒܬ ܦܐܫ ܡܘܚܫܚܐ ܗܘ ܕܕܝܫ ܠܗ ܬܚܘܬ ܐܩܠܐ ܠܒܪܘܢܐ ܕܐܠܗܐ، ܘܚܘܫܒܢܗ ܕܡܐ ܕܕܝܬܝܩܐ ܕܝܗ ܐܝܟ ܕܟܠ ܐܢܫܐ، ܗܘ ܕܒܝܗ ܦܝܫܠܗ ܩܘܕܫܐ ܘܡܘܒܨܪܗ ܠܪܘܚܐ ܕܫܦܩܬ. ܥܒܪ̈ܝܐ 10، ܓܪܓܐ ܕ29. ܫܒܥܐ، ܥܠ ܒܬܘ̈ܬܐ ܕܐܟܠܝܠܐ ܓܘܝܗܝ. ܡܦܩܢܐ 12، ܓܪܓܐ ܕ7. ܐܗܐ ܒܪܡܙܐ ܝܠܗ ܠܒܝܬ ܓܘܣܐ ܕܓܘ ܥܕܬܐ، ܘܠܐ ܗܘܝܐ ܕܒܪܢܫܐ ܐܟܠ ܠܗ ܦܓܪܐ ܕܡܪܢ ܠܒܕܪ ܡܢ ܥܕܬܐ. ܘܥܕܬܐ ܠܐ ܝܠܗ ܒܢܝܢܐ ܕܟܐܦ̈ܐ، ܐܠܐ ܦܓܪܐ ܕܡܫܝܚܐ ܕܥܠܗ ܒܝܬ ܒܥܝܐ ܝܘܚ. ܒܣ ܠܝܬ ܫܘܠܛܢܐ ܠܒܪܢܫܐ ܐܢ ܠܐ ܝܠܗ ܡܫܝܚܝܐ ܘܠܐ ܥܡܝܕܐ ܕܐܟܠ ܡܢ ܦܨܚܢ ܡܫܝܚܝܐ، ܐܝܢܝ ܕܝܠܗ ܦܓܪܐ ܘܕܡܐ ܕܡܫܝܚܐ. ܬܡܢܝܐ، ܒܐܡܪܐ ܝܠܗ ܓܘ ܥܬܝܩܬܐ: ܘܐܟܠܝ ܠܒܣܪܐ ܒܐܗܐ ܠܝܠܐ ܛܘܝܐ، ܛܘܝܐ ܒܢܘܪܐ. ܡܦܩܢܐ 12، ܓܪܓܐ 8. ܘܐܗܐ ܒܪܡܙܐ ܝܠܗ ܠܓܘܢܓܪ̈ܐ ܡܥܓܒܢ̈ܐ ܕܩܘܒܠܐ ܝܠܗ ܡܪܢ، ܣܒܒ ܛܘܝܬܐ ܒܢܘܪܐ ܦܪܝܫܬܐ ܝܠܗ ܡܢ ܒܫܠܬܐ ܒܡܝܐ. ܒܘܬ ܕܐܗܐ ܡܩܘܘܝܐ ܝܠܗ ܠܐܡܪܐ: ܠܐ ܐܟܠܝܬܘܢ ܡܢܗ ܢܝܐ ܘܒܘܫܠܐ، ܒܘܫܠܐ ܒܡܝܐ، ܐܠܐ ܛܘܝܐ ܒܢܘܪܐ. ܡܦܩܢܐ 12، ܓܪܓܐ ܕ9. ܣܒܒ ܓܘܢܓܪ̈ܐ ܕܡܪܢ ܒܕܡܝܐ ܝܗܘܘ ܠܛܘܝܬܐ ܒܢܘܪܐ. 9، ܒܐܡܪܐ ܝܠܗ: ܒܝܪܩܐ ܡܪܝܪܐ ܐܟܠܝܠܗ. ܡܦܩܢܐ 12، ܓܪܓܐ 8. ܘܐܗܐ ܒܪܡܙܐ ܝܠܗ، ܡܘܚܒ̈ܝ، ܠܡܪܝܪܘܬܐ ܕܓܘ ܦܘܡܐ ܕܡܫܝܚܐ ܒܥܕܢܐ ܕܨܠܒܬܐ. ܒܐܡܪܐ ܝܠܗ ܓܘ ܡܙܡܘܪܐ ܕ22، ܓܪܓܐ ܕ15: ܘܠܫܢܝ ܒܛܦܝܐ ܝܠܗ ܒܣܢܪܝ. ܘܡܢܕܪܫ ܒܐܡܪܐ ܝܠܗ ܓܘ ܡܙܡܘܪܐ ܕ69، ܓܪܓܐ ܕ21: ܘܝܗܒܠ ܠܗܘܢ ܒܘܬ ܡܐܟܘܠܬܝ ܡܪܪܐ، ܘܒܨܘܝ ܩܡ ܡܫܬܝ ܠܝ ܚܠܐ. ܒܘܬ ܕܐܗܐ، ܐܘܦ ܐܚܢܢ ܐܢ ܒܢܘܢ̈ܐ ܡܗܘܡܢ̈ܐ ܕܥܕܬܐ، ܐܘܦ ܐܚܢܢ ܒܢܘܢ̈ܐ ܡܗܘܡܢ̈ܐ ܕܥܕܬܐ، ܟܐ ܢܣܒܚ ܡܢ ܦܓܪܗ ܘܕܡܗ ܒܡܪܝܪܘܬܐ ܕܦܘܡܐ، ܒܗܝ ܕܟܐ ܨܝܡܚ ܡܢ ܩܕܡ ܢܣܒܬܐ ܕܩܘܪܒܢܐ. ܟܐ ܢܣܒܚ ܟܐ ܢܣܒܚ ܘܓܘ ܦܘܡܢ ܡܪܝܪܘܬܐ ܕܬܝܒܘܬܐ ܘܚܫܐ ܘܦܫܡܬܐ ܕܥܠ ܚܛܝܬ̈ܢ. 10، ܒܐܡܪܐ ܝܠܗ: ܪܫܗ ܥܡ ܐܩܠܗ ܘܥܡ ܓܘܗ. ܡܦܩܢܐ 12 ܓܪܓܐ ܕ9. ܪܫܐ ܪܥܝܢܐ ܝܠܗ، ܘܐܩܠܗ ܚܕܪܐ ܝܢܐ ܘܓܘܓܐ، ܘܓܘܗ ܪܚܫܐ ܝܢܐ ܘܪܥܫܝܬܐ. ܓܘ ܢܣܒܬܐ ܕܦܓܪܗ ܘܕܡܗ ܟܐ ܡܫܘܬܦܚ ܓܘ ܪܥܝܢܐ ܘܦܘܠܚܢܐ ܘܥܒܕܐ ܘܪܥܫܝܬܐ ܕܡܫܝܚܐ. 11، ܒܐܡܪܐ ܝܠܗ: ܘܠܐ ܫܒܩܝܬܘܢ ܡܢܗ ܗܠ ܨܦܪܐ. ܡܦܩܢܐ 12 ܓܪܓܐ ܕ10. ܡܪܢ ܝܫܘܥ ܡܫܝܚܐ ܠܐ ܦܝܫܠܗ ܥܠ ܙܩܝܦܐ ܟܠܗ ܝܘܡܐ ܘܗܠ ܨܦܪܐ، ܣܒܒ ܪ̈ܚܡܗ ܟܐ ܡܫܦܚ ܒܨܦܪܐ ܕܟܠ ܝܘܡܐ ܚܕܬܐ. ܘ12 ܒܐܡܪܐ ܝܠܗ: ܘܗܕܟܐ ܐܟܠܝܬܘܢ ܠܗ ܚܨܘܟܘܢ ܐܣܝܪ̈ܐ، ܨܘܠܘܟܘܢ ܒܐܩܠܘܟܘܢ، ܚܘܛܪܘܟܘܢ ܒܐܝܕܘܟܘܢ، ܘܐܟܠܝܬܘܢ ܠܗ ܒܡܠܝܣܬܐ. ܡܦܩܢܐ 12 ܓܪܓܐ ܕ11. ܘܐܗܐ ܒܪܡܙܐ ܝܠܗ ܕܐܢܫܐ ܡܫܝܚܝܐ ܒܕܐܝܡܘܬܐ ܡܗܕܪ ܓܢܗ. ܘܐܝܡܢ ܕܒܢܣܒܐ ܝܘܚ ܡܢ ܦܓܪܐ ܘܕܡܐ ܕܡܪܢ، ܚܝܢ ܪܘܚܢܝܐ ܓܪܓ ܗܘܝ ܚܨܢ ܐܣܝܪ̈ܐ ܢܝܫܢܩܐ ܕܗܕܪܬܐ ܩܐ ܦܘܠܚܢܐ. ܕܐܟܝ ܕܐܘܦ ܫܡܫ̈ܐ ܐܢܝ ܕܠܐ ܫܘܬܦܝ ܓܘ ܪܙܐ، ܐܝܡܢ ܕܗܘܝ ܝܬܝܒ̈ܐ ܠܒܕܪ، ܓܪܓ ܕܪܝ ܐܘܪܪܐ، ܝܠܗ ܡܗܕܪܬܐ ܩܐ ܬܫܡܫܬܐ. ܘܨܘܠܢ ܒܐܩܠܬܢ ܢܝܫܢܩܐ ܕܗܕܪܬܐ ܩܐ ܡܟܪܙܬܐ ܘܡܠܦܬܐ. ܘܚܘܛܪܢ ܒܐܝܕܬܢ ܢܝܫܢܩܐ ܕܬܘܟܠܢܐ ܕܥܠ ܐܠܗܐ. 13، ܒܐܡܪܐ ܝܠܗ ܓܘ ܥܬܝܩܬܐ: ܐܟܠܝ ܠܗ ܥܡ ܦܛܝܪ̈ܐ. ܡܦܩܢܐ 12 ܓܪܓܐ 8. ܦܛܝܪܐ ܠܚܡܐ ܝܠܗ ܕܠܝܬ ܓܘܗ ܚܡܝܪܐ، ܘܚܡܝܪܐ ܛܘܦܣܐ ܝܠܗ ܕܒܝܫܘܬܐ ܘܝܣܘܪܐ ܒܕܥܒܪ. ܣܒܒ ܕܐܗܐ ܥܒܕܚ ܥܐܕܐ ܠܐ ܒܚܡܝܪܐ ܥܬܝܩܐ، ܘܠܐ ܒܚܡܝܪܐ ܕܒܝܫܘܬܐ ܘܕܡܪܝܪܘܬܐ، ܐܠܐ ܒܦܛܝܪܐ ܕܨܦܝܘܬܐ ܘܬܪܘܨܘܬܐ. 1 ܩܘܪ̈ܢܬܝܐ 5 ܓܪܓܐ 8. ܘܡܢ ܕܥܒܪ ܒܩܘܠܐ ܕܥܡ ܡܫܝܚܐ، ܓܪܓ ܫܒܩ ܠܟܠ ܝܣܘܪܐ ܕܒܚܛܝܬܐ، ܘܝܣܘܪܐ ܒܕܥܒܪ ܡܢܚܦܢܐ، ܘܣܓܕܬܐ ܕܠܨܢܡ̈ܐ، ܘܫܪܐ ܒܓܒܝܠܬܐ ܚܕܬܐ ܕܠܝܬ ܓܘܗ ܚܡܝܪܐ ܥܬܝܩܐ. ܒܐܡܪܐ ܝܠܗ ܫܠܝܚܐ: ܕܟܝܡܘܢ ܡܢܘܟܘܢ ܚܡܝܪܐ ܥܬܝܩܐ، ܕܗܘܝܬܘܢ ܓܒܝܠܬܐ ܚܕܬܐ، ܐܝܟ ܕܝܬܘܢ ܦܛܝܪ̈ܐ. 1 ܩܘܪ̈ܢܬܝܐ 5 ܓܪܓܐ ܕ7. ܘܟܐ ܐܟܠܝ ܗܘܘ ܠܦܛܝܪܐ ܩܐ ܚܕܐ ܫܒܬܐ، ܣܒܒ ܫܒܘܥܐ ܛܘܦܣܐ ܝܠܗ ܕܙܒܢܐ ܕܩܐܡ ܡܢ ܝܘܡܐ ܕܚܕܒܫܒܐ ܕܝܠܗ ܫܘܪܝܐ ܕܙܒܢܐ، ܘܗܠ ܝܘܡܐ ܕܫܒܬܐ ܕܝܠܗ ܡܢܝܚܬܐ ܐܒܕܝܢܝܬܐ. ܘܐܟܠܬܐ ܕܦܛܝܪ̈ܐ ܩܐ ܚܕܐ ܫܒܬܐ، ܝܥܢܝ ܐܟܠܬܐ ܕܦܛܝܪ̈ܐ ܩܐ ܚܕܐ ܫܒܬܐ ܡܘܚܒ̈ܝ، ܝܥܢܝ ܥܒܪܬܐ ܕܒܪܢܫܐ ܓܘ ܚܝ̈ܐ ܕܕܟܝܘܬܐ ܘܩܕܝܫܘܬܐ ܘܚܘܝܕܐ ܕܥܡ ܡܫܝܚܐ، ܟܡܐ ܕܢܘܟܪܝܐ ܝܠܗ ܥܠ ܦܬܐ ܕܐܗܐ ܐܪܥܐ. ܗܕܟܐ، ܟܠܝܗܝ ܩܘܡܝܬ̈ܐ ܕܕܒܚܬܐ ܕܦܨܚܐ ܒܪܡܙܐ ܝܗܘܘ ܠܕܒܚܬܐ ܕܨܠܝܒܐ ܩܕܝܫܐ. ܒܘܬ ܕܐܗܐ ܐܡܝܪܗ ܦܘܠܘܣ ܫܠܝܚܐ: ܦܨܚܐ ܕܝܢ ܡܫܝܚܐ ܝܠܗ. ܥܐܕܐ ܕܦܨܚܐ ܗܘܐ ܒܪܝܟܐ ܩܐ ܟܠܘܟܘܢ. ܐܝܢ ܘܐܡܝܢ.